ສະຫວັດດີຄ່ະ ມື້ນີ້ຍາຍແກ້ວແຟມິລີຈະພາເບິ່ງຟັກທອງ ແຕ່ວ່າມື້ຄືນນີ້ຝົນຕົກແຮງ ລົມກະແຮງເນາະ ລົມແຮງ ຝົນຕົກແຮງ ເອັຟຊີທັກມາກະເລີຍບອກວ່າ ລົມແຮງ ຝົນແຮງຈ້າ ຊັ້ນດອກ ຂໍໂທດ ຝົນຕົກໜັກເນາະ ບໍ່ໃຄ່ໄດ້ຍິນ. ມາເບິ່ງລົມດູບາດນີ້ ມາເບິ່ງອັນລົມແຮງເຮັດໃຫ້ຕົ້ນໄມ້ຫັກທັບ ລົມງວດກ່ອນ ນີ້ລົມງວດກ່ອນໂຕນີ້ໂຄ່ນເນາະ ລົມມື້ຄືນນີ້ໂຕນີ້ໄມ້ຢູຄາລິຫັກ ຍ້ອນບໍ່ທັບກະຕອບເນາະ ມັນຄາກໍໄຜ່ເນາະ ມັນຄາກໍໄຜ່. ລົມຝົນແຮງ ກະຊິພາໄປເບິ່ງຟັກທອງມົ້ງ ຫາກເປັນຄົນລະພັນທີ່ປູກທີແລກເນາະ ເປັນລຸ້ນສ່ຳກຳປັ້ນລະ ສ່ຳແຂນເດັກນ້ອຍເນາະ ກັບອັນລຸ້ນໜຶ່ງຫັ້ນເພິ່ນກຳລັງໝາກ ແນ່ ບໍ່ໄດ້ການເດີພີ່ນ້ອງ ຖ້າຕົ້ນໄມ້ໃກ້ເຮືອນໃກ້ຊານຫັ້ນນະ ມັນລົມແຮງ ມັນລິ ພຸ້ນນະ ມັນຫັກໂຄ່ນລົງເລີຍ ວ່າຍ້ອນບໍ່ຟາດກະຕອບເນາະ ພຸ້ນນະ ພຸ້ນນະ ບັນຍາກາດຫຼັງຝົນຕົກເນາະ ໂຕນີ້ກະເປັນຈັ່ງບຸນຢູ່ ລົມມາທາງນີ້ ຟາດແຜງໂຊລາເຊວໜ້ອຍໜຶ່ງເນາະ ນະ ບາດນີ້ຄືນນີ້ຟາດມາທາງພີ້ ບາດນີ້ ໄປ ຈະພາໄປເບິ່ງໝາກອຶ ຄາເວົ້າແຕ່ເລື່ອງໄມ້ລົ້ມເນາະ ໄມ້ລົ້ມ ໂອ້ຍ ຄິດຮອດບ້ານຢູ່ບ້ານເດ້ບາດນີ້ ບໍ່ແມ່ນຕົ້ນຍາງໂຄ່ນທັບບ້ານລະບໍ່ເນາະນີ້ ຕົ້ນຍາງ ມັນມາປູກກະໃກ້ເຮືອນແດ່ເນາະ ແຕ່ວ່າຕົ້ນໄມ້ທີ່ຢູ່ຂ້າງແດນ ຈ້າງເພິ່ນບັກເບິດລະລະ. ນີ້ລະ ນີ້ ຫຼັງຈາກສີດອັນນ້ຳໝັກໃນຜັກກະເດົາໄປກະຖືວ່າໂອເຄຢູ່ ຊິເອົາມາສີດອີກຢູ່ ຖືວ່າຫຼົ່ນຢູ່ພີ່ນ້ອງ ຖືວ່າໄຄເຕີບເນາະ ຕອນເຮົາສີດທີແລກໜາຕຶບເລີຍ ເຫັນບໍ່ນະ ບາງແລ້ວ ດຽວຈະເອົາມາສີດອີກເນາະ ເລີ່ມບາງແລ້ວນະ. ຕອນແລກໆ ຫ້ວຍ ດຳຈົນກ່ຳເນາະ ດຽວເຮົາຈະມາສີດອີກ ເປັນໝາກລະ ຍ້ອຍຍຳຍາງ ຖືວ່າໂອເຄເນາະ. ມື້ວານນີ້ກະໄດ້ວຽກຫຼາຍ ມາຖາງປ່າອອກແດ່ ກະໄປກົ່ນຫຼຸມໄວ້ຖ້າປູກຄອກງົວແດ່ເນາະ. ສ່ວນມາກຊິເປັນຫຍ້າຂິວເນາະ ຫຍ້າຂິວຄືຫຍ້າອັນນີ້ລະ ຫຍ້າຝຣັ່ງນີ້ລະ ນີ້ ມັນຈະຫຼາຍເນາະ. ອັນນີ້ຄືມັນເປັນໄຮ່ນາປູກຫຍ້າ ຍົກຄູປູກຫຍ້າ ທາງນີ້ມັນເປັນຫຍັງ ມັນຈັ່ງບໍ່ມີ ມັນຕາຍ. ນີ້ ເຮົາກໍມາເບິ່ງຟັກທອງ ເປັນໝາກແລ້ວ ນີ້ເດ້ ຟັກທອງ ເປັນພັນນີ້ບາດນີ້ ພັນນີ້ໜ່ວຍນ້ອຍເນາະ ມັນຈະມີສອງພັນ ນີ້ ເຫັນບໍ່? ປູກງ່າຍ ຟັກທອງອັນນີ້ ບໍ່ຍາກ ບໍ່ໄດ້ຍາກນຳອີ່ຫຍັງເນາະ ນີ້ ເຫັນບໍ່? ຂາວອາກລາກຢູ່ນີ້ ນີ້ ແຕ່ມັນໜ່ວຍບໍ່ໃຫຍ່ເນາະ ເປັນຟັກທອງມົ້ງ ເປັນໝາກເບິດແລ້ວ ໂອ້ ແມງກັດ ມີແມງກັດແລ້ວ ເປັນຮູ ບົ້ງບໍ່? ອັນນີ້ພັນໜຶ່ງນີ້ ອັນນີ້ເປັນພັນສ່ຳສອງກຳປັ້ນ ພີ້ ພີ້ ເລີ່ມມີແມງອັນ ເຫັນບໍ່? ຈະໜ່ວຍບໍ່ໃຫຍ່ພໍດີເຮັດກິນ ນີ້ ປູກສອງພັນ ອັນນີ້ເປັນພັນອັນສ່ຳກຳປັ້ນນີ້ ນີ້ ພັນນີ້ ແຕ່ເປັນໝາກຢູ່ ເພິ່ນຊິຈັບບໍ່ເທົ່ານັ້ນລະ. ນີ້ກຳລັງອອກໝາກ ແຕ່ວ່າຊິຈັບບໍ່ນີ້ ປູກຖິ້ມໄວ້ເນາະ ຫາໄດ້ກິນເນາະ. ຟັກທອງ ມີສອງພັນ ບໍ່ແມ່ນພັນໃຫຍ່ ພັນທຳມະດາ ພັນ ພັນແບບເຂົາເຈົ້າເຮັດມາໃໝ່ນະ ໜ່ວຍບໍ່ໃຫຍ່ສ່ຳກຳປັ້ນ ສ່ຳອັນນີ້. ໄອ້ແກ້ວເຮັດວຽກໄດ້ຫຼາຍເດ້ມື້ວານນີ້ ຖາງຫຍ້າ. ນີ້ຍັງດົງນີ້ຊິໄດ້ຖາງນະ ຈະຖາງໄວ້ໃຫ້ຫຍ້າມັນເກີດ ຫຍ້າທຳມະຊາດມັນເກີດ ເຮົາກໍຈະມີຫຍ້າໃຫ້ງົວກິນເນາະ. ທາງໃຕ້ຍັງບໍ່ຕາຍຫຍ້າ. ໄອ້ແກ້ວກໍຕຽມແລ້ວ ຈັດຕຽມແລ້ວ ຈັດຕຽມວ່າຊິເຮັດຄອກງົວ ກະກົ່ນໄວ້ແລ້ວ ສີ່ເສົາເນາະ ກົ່ນໄວ້ ກົ່ນຜູ້ດຽວເນາະ ກະພໍດີລະ ຊິໄດ້ໄມ້ຢູຄາທີ່ມັນຫັກລົງລະ ມາເຮັດເສົາມັນເນາະ. ເຮົາເຮັດ ນີ້ ກົ່ນຫຼຸມໄວ້ ແດດຮ້ອນໆ ມື້ວານນີ້ມາກົ່ນຫຼຸມອັນນີ້ລະ ມີຮອດກະປູ ກະປູຢູ່ໃນຫຼຸມ ນີ້ໆ ກະປູນະ ແຖວນີ້ຈະມີກະປູນາເດີ ແຖວນີ້ ນີ້ ມື້ນີ້ກະ ປູນດົງທີ່ມັນບໍ່ຕາຍຫຍ້າຢູ່ຂ້າງລ່າງເນາະ ຂ້າງບົນນີ້ມັນຄືມັນແຫ້ງ ມັນລະຕາຍ ຂ້າງລ່າງມັນບໍ່ຕາຍ ແຕ່ວ່າຝົນຕົກໜັກແລ້ວກໍຊິໄດ້ອັນ ມາເປັ່ງນ້ຳເນາະ ເພາະວ່າມັນເປັນໄຮ່ນາ ນາໂລະຂຶ້ນຍົກຄອງປູກຫຍ້າໄວ້ໃຫ້ງົວ ງົວກໍຍັງແຕ່ງົວລູກຊາຍເນາະ ງົວຍາຍແກ້ວຂາຍເບິດແລ້ວ ແຕ່ວ່າຊິຊື້ມາລ້ຽງອີກຢູ່ ເພາະວ່າເຮົາກໍບໍ່ໄດ້ເຮັດງານແລ້ວ ແຕ່ກ່ອນຍາຍແກ້ວເຮັດງານເນາະ ບໍ່ໄດ້ເຮັດງານກໍສ່ຳເຮັດຄືເກົ່າຫັ້ນລະ ຊ່ອຍລູກເນາະ ເຮົາກໍເລີຍວ່າ ອັນອວຍຊິຫາງົວນ້ອຍມາລ້ຽງໄວ້ ໃຫ້ມັນເປັນສິນຊັບຂອງເຮົາເນາະ ອັນໜຶ່ງກໍຂອງລູກ ອັນໜຶ່ງກໍຂອງລູກ ກໍຄືຂອງລູກເນາະ ເຮົາກໍຕ້ອງຫາອາຊີບໃສ່ເຈົ້າຂອງ ບາດນີ້ເຮົາເຖົ້າແລ້ວ ເພື່ອມີໃຜຢາກມາຢູ່ນຳເນາະ. ນີ້ລະ ຫຍ້າໃຫ້ງົວ ຊຸມນີ້ມັນບໍ່ຕາຍ ຢູ່ເທິງມັນຕາຍເບິດເນາະ ຢູ່ເທິງນີ້ມັນຕາຍເບິດ ຍາຍແກ້ວກໍຊິມາຖາງ ຖາງໃຫ້ມັນຂຶ້ນໃໝ່ເນາະ ມາໃຫ້ຫຍ້າທຳມະຊາດຂຶ້ນ. ນີ້ເປັນຄືຫຍ້າ ຫຍ້າມັນບໍ່ຕາຍນີ້ ຫຍ້າໃຫ້ງົວ ເຮົາກໍບໍ່ໄດ້ໄປແລ່ນຫາກ່ຽວທາງອື່ນ ເພາະວ່າເຮົາມີທີ່ປູກຫຍ້າໄວ້ແລ້ວ ໂຕມັນຕາຍເຮົາກໍເອົາໄວ້ໃຫ້ຫຍ້າທຳມະຊາດຂຶ້ນເນາະ. ມັນກໍບໍ່ໄດ້ລຳບາກຫຍັງດອກ ລ້ຽງງົວກໍໄດ້ ເຮົາບໍ່ໄດ້ລ້ຽງຫຼາຍຄືແຕ່ເກົ່າ ແຕ່ເກົ່າເຮົາລ້ຽງຫຼາຍເປັນ 16 17 ໂຕ ກໍຊິລ້ຽງແຕ່ສົມແຮງເຮົາເນາະ. ຍາຍແກ້ວເຄີຍລ້ຽງຢູ່ບ້ານ ແຮງໄປຫາກ່ຽວ ບໍ່ມີແຫຼ່ງປູກຫຍ້າເນາະ ຢູ່ບ້ານໜອງຫິງ ບ້ານຍາຍແກ້ວຢູ່ບ້ານໜອງຫິງເດີ. ຜູ້ໃດຢາກມາເປັນຄູ່ຊີວິດກໍໄດ້ ກໍຊິລຳບາກແດ່ ເພາະວ່າເຮົາບໍ່ມີທີ່ທຳກິນເນາະ ເຮົາມີແຕ່ທີ່ບ້ານທີ່ເຮືອນ ແຕ່ວ່າທີ່ບ້ານກໍໄລ່ເຄິ່ງພຸ້ນລະ ກໍປູກຫຍ້າໃຫ້ງົວໄດ້ຢູ່ດຳໂຕສອງໂຕເນາະ. ຖ້າລ້ຽງຫຼາຍກວ່າຫັ້ນກໍບໍ່ມີເນາະ ບໍ່ມີແຫຼ່ງຫຍ້າ ເຮົາຕ້ອງປູກຫຍ້າໄວ້ນຳທີ່ບ້ານ ເພາະວ່າທີ່ບ້ານ ບ້ານຍາຍແກ້ວບໍ່ແມ່ນຢູ່ກາງບ້ານເດ້ ຢູ່ນອກທົ່ງ ຢູ່ນອກບ້ານເນາະ ກໍທີ່ໄລ່ເຄິ່ງເນາະ ໜຶ່ງໄລ່ສອງງານເນາະ ບ້ານຍາຍແກ້ວກໍໄດ້. ຫາມີຜູ້ຢາກມາເປັນຄູ່ຊີວິດເນາະ ຫາມີຜູ້ຢາກມາລຳບາກນຳ ຫາຢູ່ຍັງບໍ່ໄດ້ຢູ່. ສຸດທ້າຍນີ້ຝາກກົດໄລ ກົດແຊ ກົດຕິດຕາມຊ່ອງຍາຍແກ້ວ ແຟມິລີ ໜ່ອຍນະຄະ. ຂອບຄຸນຄ່ະ ບາຍບາຍ. ກົດໃສ່.